ວັນສິນໃຫຍ່ ວັນພະ ແມ່ແສງມະນີມາທຳບຸນໃສ່ບາດຢູ່ວັດບ້ານໂຕເອງ ວັດບ້ານໜອງວຽງຄຳ. ສະບາຍດີຍາມເຊົ້າ ໝູ່ເພື່ອນພີ່ນ້ອງທຸກຄົນທຸກທ່ານ. ວັນນີ້ເປັນວັນຈັນ ເປັນວັນສິນໃຫຍ່ ເປັນວັນພະເນາະ. ທຸກທ່ານໄດ້ໄປທຳບຸນໃສ່ບາດຢູ່ວັດບໍ່? ແມ່ແສງມະນີໄປທຳບຸນໃສ່ບາດ ຫາກໍມາຮອດເຮືອນ ກຳລັງຈະມາດື່ມກາເຟ. ວັນນີ້ກະບໍ່ມີແດດເນາະ ຄືຊິຝົນຕົກອີກຄືເກົ່າ ເພາະວ່າລະດູຝົນແລ້ວເນາະ. ມີລົມພັດເຢັນສະບາຍ ນັ່ງຈິບກາເຟຍາມເຊົ້າ. ວັນນີ້ກໍເປັນວັນຈັນ ວັນທີ 26 ພຶດສະພາເນາະ 26 ເດືອນ 5 ປີ 2025. ວັນເດືອນກໍໝົດໄປ ໝົດໄປນະ ໝົດໄປແຕ່ລະວັນ ແຕ່ລະເດືອນ ແຕ່ລະປີນະ. ຊີວິດຄົນເຮົາກໍແກ່ລົງ ແກ່ລົງ ອາຍຸກໍໄຊໝົດໄປ ໝົດໄປເນາະ ໄຊໝົດໄປ ໃກ້ຊິຮອດ 60 ປີແລ້ວ. ແມ່ແສງມະນີໃຊ້ຊີວິດໄປ ໝົດອາຍຸໄປ ໃກ້ຊິຮອດ 60 ແລ້ວ. ສຳຄັນຕ້ອງດູແລສຸຂະພາບເນາະ ຂໍໃຫ້ສຸຂະພາບແຂງແຮງ ບໍ່ເຈັບບໍ່ປ່ວຍ ກໍພູມໃຈແລ້ວເນາະທຸກທ່ານ. ໃຊ້ສະໝຸນໄພເປັນຕົວຊ່ວຍ. ຫອມໆ. ດື່ມພ້ອມກັນເດີທຸກທ່ານເດີ. ດື່ມທຸກວັນກໍແຊບທຸກວັນພີ່ນ້ອງ.